ໝູ່ເຈົ້າຮູ້ຈັກປະເພນີເອີ້ນຂວັນບໍ່ຈ້າ? ຫຼືທາງພາກອີສານບ້ານເຮົາຊິເອີ້ນວ່າ ເອີ້ນຂວັນນັ້ນລະພີ່ນ້ອງ. ປະເພນີນີ້ເປັນຄວາມເຊື່ອດັ້ງເດີມຂອງຊາວບ້ານທາງພາກອີສານ. ມີຄວາມເຊື່ອວ່າເມື່ອມີຄົນເຈັບປ່ວຍ, ເຈັບໄຂ້ ຫຼືໄດ້ປ່ວຍນັ້ນລະຈ້າ ຫຼືສຸຂະພາບບໍ່ດີ, ເຈັບປ່ວຍບ່ອຍໆ, ການເອີ້ນຂວັນຊິຊ່ອຍໃຫ້ກຳລັງໃຈ, ມີສຸຂະພາບຈິດໃຈທີ່ດີຂຶ້ນ, ສຸຂະພາບກາຍກໍຊິດີຂຶ້ນ. ມື້ນີ້ກໍເຊັ່ນກັນຈ້າພີ່ນ້ອງ, ພວກເຮົາໄດ້ພາກັນລວມໂຕກັນ, ພີ່ໆນ້ອງໆ, ປ້າໆລຸງໆລະຄ່ະ, ໄດ້ມາທຳການເອີ້ນຂວັນໃຫ້ປ້າ. ປ້າຂອງເຮົາໄດ້ທຳການຜ່າຕັດໄປສອງຮອບ, ບໍ່ວ່າຊິເປັນຜ່າຕັດຂາ ຫຼືຜ່າຕັດໄສ້ຕິ່ງ, ກໍເປັນການຜ່າຕັດຄັ້ງໃຫຍ່ຄືກັນໃນຮອບປີຂອງລາວ. ພວກເຮົາກໍມີຄວາມເຊື່ອວ່າ ການທີ່ຄົນເຮົາ